ክርን ሰእዮብ። ሰላም ዐለይኩም ሓይሳም መተንስየት ክርን ሰእዮብ። ዮም 6 ማዮ ሰነት 2022 ጅምዐት ቱ። እግል ዮም ዱሉይ ለህለ አክባር እግል እቅረእ እግልኩም ክሰል ፍርስ አክባር። ስፋረት አሜሪካ ስጁናም ለህለው ሰሐፊይን ፈቅደት። መነዘመት ዩኒሴፍ ዲብ ኢትዮጵያ ሕዳም ሜዛንየት ሱዱፋ ክም ሀለ ሐበረት። ወራር ሩስያ ዲብ ረአስ ዩክሬን እስክ እላ 5.5 ሚልዮን ዩክሬኒን እስክ ድወል ጄራን አልጀአ። ለዐቤ ርእስ አክባር ሰመ ጸንሐኩም፣ ተፋሲሉ ልተላሌ እግልኩም። ዝያድ ለገብአት ትግበእ ጀሀት እት መሸንገል ሐሽም ሸዕብየት እንዴ በቅለት፣ ጀራይም ወአክጣአት ናይለ ሐሽም ተአትዐግብ ለህሌት ስፋረት አሜሪካ እት አስመረ፣ አዜመ መናሰበት እድንያይት አምዕል ሑር ሰሓፈት፣ አስማይ ናይለ እግል ዐስሮታት ስኒን እበ ሐሽም እንዴ ትቀጠፈው ምክራዮም ቅዊት ለህሌት ኤረትርዪን ሰሐፊይን ወኬትበት እንዴ ሰሜት ኢትረሰናኩም ብህለት ህሌት። ዳዊት ኢስሐቅ፣ ስዩም ጸሃዬ፣ ዳዊት ሀብተሚካኤል፣ ማቴዎስ ሀብተአብ፣ ፍስሃይ ዮሐንስ፣ አማኑኤል አስራት፣ ተመስገን ገብረየሱስ፣ ሰዒድ ዐብደልቃድር፣ ዩሱፍ መሐመድ ዐሊ፣ መድሃኔ ሀይሌ፣ አስማዮም እንዴ ሰሜት ስፋረት አሜሪካ እት አስመረ፣ አበደን ኢትረሰዕናኩም ወዲብ እለ እድንያይት አምዕል ሰሓፈት እብ ሸፋግ እግል ትጠለቆ እንጠልብ ሐቆለ ቴለት፣ ሐሽም ሸዕብየት ረአዮም ሌጠ ሰበት ሸርሐው እንዴ ሰጅነዮም፣ ለዐዝቦም ለሀለ ሰሐፊይን ወብዕዳም እብ ሸፋግ እግል ልጠልቆም ሊከ ቀደመት። እለ እድንያይት አምዕል ለገብአ ልግበእ ሰሐፊ፣ መትዐልም ወብዕዳም ሑር እንዴ ገብአው ረአዮም ለሸርሖ እግሎም ለትትጻገግ ወሕኩማት ዐለም ለተአትፋቅድ አምዕል ክምተ እንዴ አሸረት ስፋረት አሜሪካ እት አስመረ፣ ኤረትርያ ሓክማም ለህለው እብ ቀዋኒን ዐለም፣ ሕቁቅ ወሕርያት ሸዐብ እንዴ ትቀየደው፣ እብ መስኡልየት እግል ልሽዐሮ አትፋቀደት። ንዛም ሐብሬ ለመዝን ወለታቤ መአሰሳት ዐለምመ፣ እስክ ሜርሐት ሸዕብየት ወለትፈናተየ ሕኩማት ድወል ቀርብ ወብዕዳት እተ ለአከየው ረሳይል፣ እት ኤረትርያ እት ረአስ ሰሐፊይን ወሑር ሰሓፈት ፍርድት ለህሌት አከይ ጽብጠት እበ ስድተት አተላለ ክም ህሌት እንዴ አትዐገበየ፣ ሸዕብየት ለዝያድ 10 ሰነት ሳጅነቶም ለህሌት ዐስሮታት ሰሐፊይን እምበል ለገብአ ለግበእ ሽሩጣት እግል ትጠልቆም ጣልባት ህለየ። እሎም ሰሐፊይን በለ ሕዱድ፣ ልጅነት ደሐን ሰሐፊይን፣ ፍሪዶም ሃውስ፣ አምነስቲ ኢንተርናሽናል፣ መአሰሳት ሕቁቅ አልእንሳን፣ ምጅልስ ሕቁቅ አልእንሳን፣ መነዘመት ምጅልስ ቅራን ወብዕዳት፣ ክል ሰነት እተ ለአፈግራሁ ተቅሪር፣ ለእብ ሐሽም ሸዕብየት ትትሐከም ለህሌት ኤረትርያ እዳረት ሰሓፈት ወኩሉ አንወዓት ሕቁቅ አልእንሳን እት ለትኬለመ እስሉብ እንዴ ትከረ ልተላሌ ክም ሀለ እንዴ ለሐብራ ጻንሐት ተን። ዲብ ዊንድሆክ ዓሲመት ናሚብያ ሰነት 1991 እተ ሰርገለ 26 እጅትማዕ ዩኒስኮ፣ እብ ሰሐፊይን አፍሪቅይን ለቀርበ ይማም ድቁብ መባድእ ሑር ሰሓፈት ለከምክም ሐቆለ ትቀደመ። ዲብ ሰነት 1993 እት ምጅልስ ዓም መነዘመት ምጅልስ ቅራን ቅቡልየት ሐቆለ ረክበ፣ ለይማም ቀራር ዊንድሆክ እንዴ ትሰመ፣ ዮም 3 ማዮ እድንያይት አምዕል ሑር ሰሓፈት እግል ትግባእ ክም ትቀረረ ልትአመር። ቀደም ሰነት 1991 እት ኤረትርያ ለትረአ ተቅይር ሕርየተ ለረክበት ናሚብያ፣ እብ እሕትራም ሑር ሰሓፈት ምን ድወል አፍሪቅያ አወላይት ወምን ብዝሓት ድወል ቀርብ እተ ሰልፍ ለትረተባ 30 ደውለት እንዴ ትረተበት ትሄርር ክም ህሌት፣ ለእብ ሐሽም ሸዕብየት ትትሐከም ለህሌት ኤረትርያ ላኪን፣ እስክ ግረ ሽማል ኩርያ እንዴ ገብአት፣ እት ደንጎባ ምን 180 ደውለት እት ደረጀት 180 ርትብት ክም ህሌት ልትአመር። ክዝነት አግሩዝ መነዘመት ምጅልስ ቅራን በህለት ዩኒሴፍ፣ እት ኢትዮጵያ ለሀላ መሻክል እንሳንየት እግል ኢተርሄ፣ አስክ እለ ሕዳም ሜዛንየት ሱዱፈ ክም ሀለ ሐበረት። ዲብ ኢትዮጵያ ሻፍገት ራድኢ ለለትሐዝዮም 9.9 ሚልዮን ነፈር ክም ህለው፣ ወእሎም እግል ልሰደው 351 ሚልዮን ዶላር ክም ለአትሐዝዮም እንዴ አሸረት ዩኒሴፍ፣ ምነ ጥልብት ለህሌት ሜዛንየት እስክ እለ 22% ክም አስተለመት መነዘመት ዩኒሴፍ ሻርሐት ህሌት። ዩኒሴፍ እትለ ሳምን እተ ነሽረቱ ተቅሪር፣ እት አርበዕ አቃሊም አቶብያ እብ ሰበብ ጀፋፍ ወሐርብ ባካት 10 ሚልዮን ነፈር ብቆት ሻበቶም ክም ህሌት፣ ወእሎም እግል ልሰደው ሜዛንየት ብዝሕት እግል ትትወፈር እላ ጣልበት ህሌት። አራይ ናይ እሊ መሻክል ጋብአም ለህለው 4,045,000 አጀኒት እግል ሐሰኖት ጥሉብ ለሀለ ማል እብ ሸፋግ እግል ልጀመዕ እንዴ አትፋቀደት መነዘመት ዩኒሴፍ፣ ለኢብዴሀ ለሀለ ማል እት ሕዳም ሌጠ እግል ልብጸሕ ክም ቀድር አፍሀመት። እሊ ጥሉብ ለሀለ ማል አሳስ ጠለባት ሐያት፣ ከደማት ዓፍየት ወተዕሊም ዲቡ እግል ልውዓል ክምቱ ዩኒሴፍ ሕብርት ህሌት። ተቅሪር መነዘመት ዩኒሴፍ እንዴ አትላ፣ እት አቃሊም ኦሮሞ ወገባይል ጅኑብ ክምሰልሁመ ሐድ 650,000 አግሩዝ አቶብያ እብ ሰበብ ጀፋፍ ወመጃዐት ተዕሊም እትኩሩማም ክም ህለው እንዴ አሸረት፣ ለጀፋፍ እተ ደውለት ሐድ 2000 መድረሰት እድቡእ ክም ህላ አትፋቀደት። እት መንጠቀት ቀር አፍሪቅያ እተ ሐልፋየ 40 ሰነት ለኢትትርኤ ጀፋፍ ትትርኤ ክም ህሌት ልትአመር። ወራር ሩስያ እት ረአስ ዩክሬን፣ አስክ እላ 5.5 ሚልዮን ዩክሬን አስክ ድወል ግዋሬ ክም አልጀአ፣ ውቅልት መፎድየት ላጅኢን መነዘመት ምጅልስ ቅራን እት ዮም 2 ማዮ ሻርሐት ህሌት። እበ ሐርብ አስክ መዳይን ወብዕድ አማክን ናይለ ደውለት ሃርባም ለህለው እንዴ ተሓበረው እቶም፣ አስክ 10 ሚልዮን ነሰመት ሽዕቱራት እግል ለህለያ ቃድረ ለልብል ተቅይም ለበ መነዘመት ዩናይትድ ኤች ሲ አር፣ አዜ እብ ሕፍዝ ምን ስጅል ድወል ግዋሬ ትትረከብ ለህሌት ሐብሬ፣ አስክ እላ 5 ሚልዮን ዩክሬንይን አስክ ድወል ግዋሬ ላጅአም ክም ህለው ሸርሐት። ውቅልት መፈወድየት ላጅኢን መነዘመት ምጅልስ ቅራን፣ ምነ ሽዕቱ ለህለ ሸዐብ ዝያድ ሚልዮን አግሩዝ ክምቶም እንዴ አሸረት፣ ለበዝሐው ላጅኢን አስክ ፖላንድ፣ ሞልዶቪያ፣ ሮማንያ፣ ስሎቫክያ ወሃንጋሪ አትያም ክም ህለው ሐበረት። ምን ዮም 29 አብሪል 3 ሚልዮን አስክ ድወለት ፖላንድ ክም ለጀአው እንዴ አሸረት ዩናይትድ ኤች ሲ አር፣ 817,000 አስክ ሮማንያ ወሐድ 370,000 ህዬ አስክ ስሎቫክያ ክም ለጀአው አፍሀመት። እተ ሐልፈት ሳምን አሚን ዓም መነዘመት ምጅልስ ቅራን አስክ ሩስያ ወዩክሬን ዝያረት ዋዲ ክም ዐለ፣ ወላ ሐርብ ክብድት ምሽክለት እንሳንየት ስቡብ ክም ህለ እንዴ አሸረ፣ እት ፈርሀት ለነዲ ነዓር ዐለም እግል ኢሊሰብብ ሐዘረ። ሐይሰ መተንሴት ክሪን ሰዮብ እግል ዮም ዱሉይ ለዐለ አክባር ዲብላ ታም ሀላ። ምስል ክርን ሰዮብ ትልሌኩም ሓይሳም መተንስየትና ዮም ክልኦት መውደ እንዴ ጸበጥነ ማጻምኩም ህሌና። ሰልፍ ሊግ ትፈረግ ፍንቲት ጀብህት ሸዕብየት ተሕሪር ኤረትርያ ወጀብህት ሸዕብየት እግል ዲሞቅራጥየት ወዐዳለት ሐንቴ ለትብል አርእስ ለዳሌ እዛዐት ሰዮብ። ካልኣይ መውዱዕነ፣ እግልሚ ቱ ሐሽም ሸዕብየት ድድ ዐለም እንዴ ገብአ፣ ምስል ሩስያ ሌጠ ለበጥረ ሐንቴ ለትብል አርእስ፣ ምስል ናሽጥ ስያሲ ወሕቁቂ እስታዝ ዐብዱረሕማን ሰይድ ለገብአት መቃበለት። ታባትኩም ወመሻረከትኩም ዲብ እንሴ እብ ዘዐት ሰእዮብ እግል ነአንብት። ለኢትትፈረግ ፍንቲት ጀብህት ሸዕብየት ተሕሪር ኤረትርያ ወጀብህት ሸዕብየት እግል ዲሙቅራጥየት ወዐዳለት። ጀብህት ሸዕብየት እት ረአስ ገቢል ኤረትርያ ለአጅሬቱ ለለአተስፍ ጀራይም ምኑ በሪእ እግል ልውደወ ለባስሮ ህለው። እሊ ኩሉ ጀራይም ተጀሬ ለህሌት ጀብህት ሸዕብየት ተሕሪር ኤረትርያ እንዴ ኢትገብእ፣ ጀብህት ሸዕብየት እግል ዲሙቅራጥየት ወዐዳለት ተ ልብሎ። እሎም ፍንጌ ጀብህት ሸዕብየት ተሕሪር ኤረትርያ ወጀብህት ሸዕብየት እግል ዲሙቅራጥየት ወዐዳለት ፈርግ ሀላ ለልብሎ፣ ጀብህት ሸዕብየት ተሕሪር ኤረትርያ እለ አዜ ትሰሚ እበ ለህሌት ጀብህት ሸዕብየት እግል ዲሙቅራጥየት ወዐዳለት ምነ እንዴ አዝመት፣ እተ ናይ በዲር ጀብህት ሸዕብየት ተሕሪር ኤረትርያ ምን ተአቀብል ህዬ፣ ሚ እግል ልበሎ ክም ቀድሮ ሙትአክዲን ኢኮን። ለዲብ መደት ንዳል ጀብህት ሸዕብየት ተሕሪር ኤረትርያ ትትበህል እንዴ ህሌት፣ ወድዩ ለዐለ ጀራይም ህዬ ሑቱ፣ እት ጀራይም ወአከይ አፍዓል ጀብህት ሸዕብየት፣ ጀብህት ሸዕብየት ተ። ወተሕሪር ኤረትርያ ትትበህል ወዲሙቅራጥየት ወዐዳለት። እብለ ገበት ትግባእ እለ ወጠን ካምለት ለዐዝብ ለሀለ ሕማም፣ ለዲብ መደት ንዳል ለዐለት ባልየት ማርሒት ወአፍሳራ ክምሰሉመ፣ ለምን ሜዳን መጽአው እቡ ለመድ ዐደም ከህላት ክምቱ ለለአትከህድ ኢኮን። ዲብ ምግብ ጀብህት ሸዕብየት፣ ምነ ጀብህት ሸዕብየት ትተብዑ ለዐለት ለልትፈንቲ ፍንቱይ ረአይ ለቦም ሕዳም ዐለው እት ኢኮን፣ ተቅይር እግል ለአምጽኦ ለለሐዙ ምናድሊን ዐለው ወኢተዐወተውኒ። እት ታሪክ ጀብህት ሸዕብየት እብ ረአዮም ለልትፈንተው ምናድሊንመ ዐለው። እግል እሎም ፍንቱይ ረአይ ለዐለ እሎም ወተቅይር ሐዙ ለዐለው፣ ክመ እት ኩሉ አሕዳስ ልንርያ፣ ጀብህት ሸዕብየት እት ተድዕፎም ወትበልዖም ጸንሐት። ለምህመት ንቅጠት ወእግል ነአንተብህ እለ ለትወጅብ፣ እለ እዘ ሓክመት ለህሌት ጀብህት ሸዕብየት እግል ዲሙቅራጥየት ወዐዳለት ትተብዕ ለህሌት ዐገል ስያሰት፣ አሳሱ፣ ምን ሜዳን እት መደት ንዳል ለትወረሳ፣ ወለ ምን ጀብህት ሸዕብየት እግል ዲሙቅራጥየት ወዐዳለት ትትፈንተ ትትበህል ለህሌት ጀብህት ሸዕብየት ተሕሪር ኤረትርያ ተአስተክድሙ ለዐለት አከይ አፍዓል ቱ። እለ እዜ እንርእዩ ለህሌነ አከይ ተካሪ፣ ምነ ነአሸት አስክ ለዐቤት አከል ሕድ ለዲብ መደት ንዳል ገብእ ለዐለ አከይ መካይድ ቱ። እግል መሰል፣ ረሕመት ለአለበ ከሸት። እብ ፍንቲት፣ እት ረአስለ ምሕበዕ ለአለቦም ሐረስቶት፣ ሰብ ንዋይ ወብዕድ ከፈፍል ሙጅተማዕ። አትባዝሖት ስጅን። እግል መሰል፣ ናይ ሸዕብየት እት ሐንቲ እርድ ለልሸቄ ናይ አትፋርሆት ወተዕዚብ። ፈጥን ወሌለ ለከሊ እግል ሞት ወዐዛብ ለልትአሰስ መጃምዕ አምን። ለእብ ሐላወት ሰውረ ለልትአመር ቅስም። እት ሳሕል ለዐለ አካናት ዕዳም ወፈና ወስዱ ለኢልትደሌ አስረቶት ውላድ ሚን አደም። ክመ እት ረአስ ከረ ማንካዕ፣ የሚን፣ ጀዋሲስ ወብዕድ ለትፈናተ አስማይ እንዴ ተህየበው ለትነስአ ከጥዋት። ምስል አህዳፍ ሸዕብየት ለኢትዋፍቅ ወጀብህት ሸዕብየት ክም አባይ ለትርእያ ለገበት ትግበእ ሐረከት፣ ክመ እት ረአስ ጀብህት ተሕሪር ኤረትርያ ለትነስአት ከጥወት ሌጠ ትነስአት ተ ነብረት። ጀብህት ሸዕብየት እብ ኩሉ አስማያ ወዘመና፣ ወእግል ሕርየት ትሰሜ ወእግል ዲሙቅራጥየት ወዐዳለት ህተ ለትነብር እቱ ኩሉ ሕሰይ ቱ። እት ነፍስከ መተንካብ። በረ ምን ሐቂቀት ወምን አማን ለሬመት ፈልሰፈት። እግል መሰል፣ እብ ቅልጭምና፣ እብ ለሀባትና ወእብ ዓጭምና ለልብል አካዚብ። ደያናት እግል ትፍራህ፣ ሰብ ደያናት እግል ትርሐም፣ ተሐሽም ወትፈርግ ለኢትቀድር እቱ፣ እት መደት ንዳል፣ እት ሜዳን ዲብ እንተ ለአፍገረተ ወሲቀት ዲበ ካትበተ ለህሌት ስያሰት ዕውር። ለእድንያ ሰኒ ለተአምራ ወልብ ለካርየት እላ እብ ፈርሀት ወፈንጨጋ ለትተላሌ። ስያሰት ካርጅየት ወዳክልየት ሸዕብየት ለተሐብራ ፈልሰፈት፣ ሕና ድድ ኩሉ ዐለም እንዴ ናደልነ ተዐወትነ ለትብል ሐሰት ወሐምደ ነፍስ። እለ አዜ ዲብ ክድመት ወጠን ትትርኤ ለህሌት ተጅሪበት ንዳል፣ ምስል ኩሉ መሻክል ወድሕድ ለኢበየ አፍካር፣ ሙናድሊን ወዳ ለዐለው እተ ምልክየት ወዲክታቶርየት። እለ አዜ እት ኩለ ኤረትርያ ልዕል ሀላ ንዳል እግል ልተላሌ፣ እግል እስትሽሃድ ዱሉይ እግል ትግበእ ብከ ለልብል ዓዳት። እት ሐርብ መይት ለሀላ እግልሚ ሀደፍ መይት ሀላ ለኢለአምር እቱ ዝሩፍ። አዜመ ወጀብሀት ሸዕብየት ተሕሪር ኤረትርያ ንበላ፣ አው ጀብሀት ሸዕብየት እግል ዲሞቅራጥየት ወዐዳለት በስ ለአስማይ እት አካኑ እት እንቱ፣ ሸዕብየት እግል ተህሌ ወትንበር ልትሐበክ ለሀላ አከይ አፍዓል ወብዕድ እግል ልሸረሕ ቀድር። እሊ እት ለዐል ለተሀደጋ እበ ቄትለት ወሴትየት ደም አዳም ላቶም እስያስ ወአዝናቡ እት መደት ንዳል ገብእ ለዐላቱ። አዜመ ካልእ ዶል እብ ለትኬለመ እስሉብ እንዴ ልትደገም እንርእዩ ህሌነ። እሊ ልትርኤ ለሀላ ጀራይም ሐዲስ ኢኮን። ምነ ሐልፈ ተእሪክነ በደል እንደርስ፣ ዲብ እንርኤ ወእንሳሜ እምራድነ ኖስነ አትያሙ ቱ ህሌነ። ለዲብ ሰነት 1991 ለትረአ ተቅይር፣ አዳም እት ፈርሐት ሕርየት እት እንቱ፣ እትሊ እኩይ ተእሪክ ለአንተብሀ ወእኩይ እንገይስ ክም ህሌነ ለአግረሰ፣ ንዳልነ ቀብብ ወሕርየትነ እበ ለአዕተርፍ ይሀላ መስለነ ዐለ። እለ አዜመ ትትርኤ ለህሌት፣ እሊ ኩሉ ጀራይም እት ረአስነ ጃሪ ዲብ እንቱ ወእንዴ ነአምር፣ ንዳልነ ወሕርየትነ እት እምብል፣ ሕርየት ለለአለብነ ዲብ ነአብድ እነብር ህሌነ። ምን ኩሉ ለተትፈክር አዚም ወአምሸሾት ናይለ ገደይ ሙናድሊን ቶም። እሎም አዜ ዐድ ጸዕዳ እስያስ እግል ልድርግጎ ልጅህዶ ለህለው፣ ናይ ብዲር ውቁላም ሰብ ስልጠት፣ ለዲብ መደት ንዳል ለገብአ ጀራይም ኩሉ ረአሱ እግል ለአዕተርፎ እቡ ኢለሐዙ። እሎም እምብሎም ለህሌነ አክል-ሕድ ክም ሓክመት ለህሌት ሸዕብየት ተእሪክ አማን እንዴ ነክሮ ልትረአው። እት ፍንጌ ጀብሀት ሸዕብየት ተሕሪር ኤረትርያ ወጀብሀት ሸዕብየት እግል ዲሞቅራጥየት ወዐዳለት ፈርግ ክም ሀላ፣ ክል ዶል እግል ልጅሀዶ ለትቀስቦም ህዬ፣ ለህቶም ኖሶም ሻረከው እቱ ተእሪክ እኩይ ወሰኒሁ ሰኒ ሌጠ ዐለ እግል ልበሎ ለሐዙ ቶም። ለእት መደት ንዳል ጀብሀት ሸዕብየት ተሕሪር ኤረትርያ እንዴ ትበህለት፣ ሕገ ሕርየት እንዴ ወዴት፣ ጀራይም ትወዴ ለዐለት፣ ወእለ አዜ ዲሙቅራጥየት ወዐዳለት ፈርግ ለሀላ ለልብሎም፣ እት ፍንጌ ገዳይም ሙናድሊን ጀብሀት ሸዕብየት፣ እት መደት ንዳል እሉ ኩሉ ጀራይም ጋብእ እት እንቱ፣ እንዴ ትበረዉ፣ ሱረት ንዳል እንዴ ተዓረረት፣ ግርም ዲብ እንተ እግል ትንበር ለልሐዙ ሌጣ ቶም። ሐሳብ መተንስያትና። ለኢትትፈረግ ፍንቲት ጀብሀት ሸዕብየት ተሕሪር ኤረትርያ ወጀብሀት ሸዕብየት እግል ዲሙቅራጥየት ወዐዳለት ሐንቴ ለትብል አርእስ ዱሉይ ለዐለ ዘዐት ሰእዮብ ተ ለለሰመ ጸንሐኩም ወዲብላ ታመት ህሌት። ሐዜኪ ሐሪራይ፣ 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 ሐሪራይ። አባይ እንደ ዳገና። ስርሒት ቡኖ ቡላት ከአወንን፣ አባይ ክደምዕ ሀላ ወደን፣ ምግዳሁ ቃትን ሀላ ወይተንን፣ መሕበር ክገድል ሀላ ወሸንን። ሆይ ወላሌና፣ ሆይ ወላሌና፣ ገድል ሀላ ወሸንን። ስርሒት ምኖም ውላድ ገአወንን፣ አባይ ክደምዕ ሀላ ወደንን፣ ምግዳሁ ቃትን ሀላ ወይተንን፣ መሕበር ክገድል ሀላ ወሸንን። ሆይ ወላሌና፣ ሆይ ወላሌና፣ ገድል ሀላ ወሸንን። ስርሒት ምነ ውላድ ከአወንን፣ አባይ ክደምዕ ሀላ ወደንን፣ ምግዳሁ ቃትን ሀላ ወይተንን፣ መሕበር ክገንድል ሀላ ወሸንን። ሆይ ወላሌና፣ ሆይ ወላሌና፣ ገንድል ሀላ ወሸንን። ስርሒት ምነ ውላድ ገአወንን፣ አባይ ክደምዕ ሀላ ወደንን፣ ምግዳሁ ቃትን ሀላ ወይተንን፣ መሕበር ክገንድል ሀላ ወሸንን። ሆይ ወላሌና፣ ሆይ ወላሌና፣ ገንድል ሀላ ወሸንን። ስርሒት ምኖም ውላድ ገአወንን፣ አባይ ክደምዕ ሀላ ወደንን፣ ምግዳሁ ቃትን ሀላ ወይተንን፣ መሕበር ክገንድል ሀላ ወሸንን። ሆይ ወላሌና፣ ሆይ ወላሌና፣ ገንድል ሀላ ወሸንን። ኬረን ሰእዮብ። መርሐባ ብኩም ሓይሳም መተንሴት ክርን ሰእዮብ። ምን እሊ እንዴ አትሌና፣ ሐሽም ሸዕብየት ድድ ዐለም እንዴ ገብአ፣ ምስል ሩስየ ባጥር ሀላ። ክል መውቅፍ እሊ ለንዛም ሚ እግል ለአስተፊድ ምኑ ቀድር? እግል ሚ ቱ ህይ ለንዛም ክእነ መስል ከጥዋት እግል ሕረ ለጀበራ? እግል ኤረትርየ ህይ ከደውለት ሚ መደረት እግል ልስብብ እተ ቀድር? ምን እለ ሐሽም ሸዕብየት ድድ ዐለም እንዴ ገብአ፣ ምስል ሩስየ ባጥር ለሀላ፣ ለእብ ለመድ መዓረዳት ለእምብሎም፣ ምን እሊ ከጥዋት ናይ ሐሽም ሸዕብየት ሚ እግል ለአስተፊዶ ቀድሮ ለትብል ክርን ሰእዮብ፣ ምስል ናሽጥ ስያሲ ወሕቁቂ ኡስታዝ ዐብዱረሕማን ሰይድ አቡ ሃሽም ለወዴት ተሐጨር መቃበለት ህሌት ዲባ እግል ሐልፈኩም። አሰላሙ ዐለይኩም ወረሕመቱላሂ ወበረካቱ። ራድዮ ሰእዮብ ወሙስተምዒን ራድዮ ሰእዮብ ኩለኩም ዒድ ሙባረክ ንብለኩም ወበርዶ አዕያድ ናይ ሐውነ ለመሲሕይን ዲብ ለአያም ለዐለ። ፈእግል ኩለኩም እስላም ወመሲሕይን ዲብ ኤረትርያ ወካርጅ ኤረትርያ ለህሌኩም ዒድ ሙባረክ ንብል። ብንስበ እግል ደዓም ናይለ ንዛም ዲብ ኤረትርያ ለህለ ዲብ፣ ብንስበ እግለ ደዓም ናይለ ንዛም ዲብ ኤረትርያ ለሀለ፣ እግል ሩስየ ደዓም እስትራቲጂ ኢኮኒኒ፣ ወኢነማ ሙጀረድ ፍርሰት ረክበየ ምስል ሩስየ እግል ልብጠር ድድ አምሪከ። ምን እሊ ቱ ለሙንጠለቃት፣ ወብታሊ ለዐላቀት ናይ ኤረትርያ ወሩስየ ዐላቀ እስትራተጅየ መብንየ ዐለ መሳልሕ ሙሽተረከ ኢገብአትኒ። ሙጀረድ ንዛም ምን አምሪከ ዘዕላን ለሀላ፣ ወብታሊ ምስል ሩስየ እግል ልብጠር ለሐዛቱ ለመስል። መስለሐት ናይ ኤረትርያ ሕያድ ዶል በጥር ቱ። ዲብ እሊ ስራዓት ናይ ድወል ዐባይ፣ ምስል ኦሮት ድድ ካልእ እንዴ ገአከ፣ ኢካርጀካኒ። ላኪን ብቀድር ልእምካን ዐላቃት ምትዋዝነ ምስል ኩሉ እንዴ ወዴከ መሳልሕ ናይ ዐድከ ወሸዐብከ ዶል ትራዔ፣ ህቱቱ ለሔሰ። ላኪን አዜ፣ መውቅፍ ምስል ሩስየ ሰበት በጥረ፣ አምሪካን ወለሑለፋእ ናዮም፣ እግል አዕዳእ ናይ ኤሪትርያ ለገብአው፣ ምን ሳዕዶ እግል ኤሪትርያ ሰኒ፣ ለአትዕባ እንዲኮን ኢረይሓኒ። ፈምን እሊ ወድ እሊ እግል ትሪም ዐላቃት ሙተዋዝነ እግል ትግበእ ዲበ ዐለ ምስተወ ለዐላቃት ደውልየ። ብዕድ ንዛም ናይ ሩስየ ዲብ እሊ ወቅት እሊ እጅትያሕ ቱ ለወደ። ያኒ እጅትያሕ ሚ መዕነቱ? ያኒ ሐቴ ደውለት ዛት ስያደ ሙዕተረፍ ቢሃ፣ ፊ ልኡመም አልሙተሒደ ክምሰል ኤሪትርያ መዕነተ፣ ዩክራንያ ክምሰል ኤሪትርያ ተ። ወሐር፣ ክምሰል ኢትዮጵያ መሰለን እንደ መጸት፣ ኤሪትርያ ሐው ጸብጠተ አው አጅዛእ ምን ኤሪትርያ፣ ነስአት ምን ገብእ፣ መዕናሃ፣ ነፍስ ልሓለት ለሩስየ ዋድየተ ለህሌት፣ እንተ መዋፍቅ እግለ እንተ መዕነቱ። ፈእግል ኤሪትርያ ዛቱ ለመውቅፍ ሐተ ምን ናሕየ አልቃኑንየ ወምን ናሕየ አስያስየ ኢሳዕደካኒ። ለአኑ ለሩስየ ለወዴቱ ዲብ ዩክራንያ ወለስክ እዘ ትወድዩ ለህሌት ሙበርር አለቡኒ። ሰሒሕ፣ ሩስየ ዩክራንየ እግል ምስል ኔቶ ግትእቴ፣ ምስል ሕልፍ ሽማል አልአጥለሲ፣ ምስል አምሪከ ወእትሓድ አልአውሮቢ እግል ትግበእ ኢተሐዝያኒ። ላኪን ሀዘ ማ ዩዕጢሀ አልሐቅ፣ ሕዱደ እንደ ተዐዴት እግል ኡክራንያ እብ ቀናብል ወእብ ዐስከርየን እግል ትደምረ ያኒ። ፈእግል እሊ እግል ተአይድ፣ ያኒ ሰኒ ኢኮኒን። ብዛት ከማን ኤሪትርያ ምን ስራዕ ናይ 30 ወለ 50 ሰነት ምን እሕትላል ናይ ኢትዮጵያ ሕርየተ እግል ትንሰእ ለናደለት ዐድ ዮም ደውለት ብዕደት፣ እግል ደውለት ንኢሽ ምነ ትንእሽ፣ እጅትያሕ እንዴ ወዴት እሕትላል ዶል ትወዴ ወአራዲሃ ዶል ነስእ ምነ፣ እሊ እግሉ ሐቆ አየድከ መዕናሃ ለዲብ ኤሪትርያ ለሐስለ ለቀደም አዜ ወአዜመ እግል ልሕሰል ለቀድር መዕናሃ ሙበርር ተህይቡ ሌከ መዕነቱ። ፈምን ናሕየ በርዱ ምን እላመ ናሕየት ምን ንርእየ፣ መውቅፍ ናይለ ንዛም ምስል ሩስየ ከጠእ ቱ። ህቱ መሰለን፣ ሙምክን መስለሐት አንየ እብ አምሪከ አስለን አብያምየ ቶም ምን ዘማን ወእትሓድ አውሮቢመ ብዙሕ እሕትራም አለቦም እግልዬ፣ ወብታሊ ሩስያ ተ ለህሌት ወሩስየ ዲብለ አያም እሊ ዲብሊ ዘንገት ለህሌቱ፣ ምስለ ምን እበጥር ገሌ ሙምክን አስለሐት ወገሌ ተህይበኒ ትገብእ እንዴ ቤለ እግል ልግበእ ቀድር። ላኪን ለአስለሐት ልግበእ ወለብዕድ በዲርመ ሰውረት ኤሪትርያ ሩስያ ወለአምሪከ እንደ ሰዓደት ኢኮኒኒ ለአንተሰረ ዲብ ጄሽ ኢትዮጵያ። ጄሽ ኢትዮጵያ አምሪከ ወሩስያ ትሳዕድ ዐለት። ወትዋር ናይ ኤሪትርያ ህኒ ምን ጄሽ ናይ ኢትዮጵያ እንደ ተሰለሐው እበ ስላሑ እቡ ዘብጠዉ እቡ አርዶም ሐረረው ያኒ። ፈእሊመ ክእነ መሳልሕ መ እቡ ሕሳባት ጋይስ አትዮ ምን ለህሌመ ከጠእ ቱ። አልሙሁም፣ መውቅፍ ናይ ኢትዮጵያ ዲብ ኡመም ሙተሒደ፣ ህቱ ሐይሰ ክምሰሉ ዓይነት መውቅፍ፣ ያኒ ሕያድ ምነ ተስዊት ሐተ ምን ገይብ ወሔሰዩ በደል ምስል ሩስያ ሰውት ወሩስያ ብልዋድሕ እሕትላል ዋድየት ህሌት ዲብ ደውለ ሙስተቅለ ዛት ስያደ። ፈብታሊ፣ መውቅፍ ናይለ ንዛም ምስል ሩስያ ዋድዩ ላላ መውቅፍ ገይር ሰሊም ወማ ዩዐብር ዐን ንዳላት አሸዕብ አልኤሪትሪ ضد الاحتلال። ለአኑ እሕትላል ናይ ደውለት ብዕደት ሐቆ አየድከ፣ እሊ ቅየም ምስል ናይ ሸዕብ ኤሪትርያ ወሰውረት ኤሪትርያ ለገይስ ኢኮኒን። ፈለንዛም ዲብለ ገበይ እኪት ጻብጥ ሀለ ስከዘ መዕነቱ። ሐተ እብ መሳልሕመ ምን ልትረፍ መደ ልበዒድ፣ ሩስየ ዲብለ ወቅት እሊ ዲብ ሕሳር ተ ለህሌት። ያኒ እምካንያት እግል ናቶ፣ ያኒ ሕልፍ አልአጥለሲ እግሉ መጦሩ እንደ በጥረት እግሉ ለትቃውም እበ ስላሕ አለባ ወእምካንያት እቅትሳድየ አለባኒ ያኒ። ፈሊሀዘ ምስለ ካስር ከማን ዛቱ ምስሉ እለ መውቅፍ ግትንጸእ ወህቱ ከጠእ እንደ ህለ፣ ያኒ ምን ሩስየ ሙሳዕዳት ብዙሕ እግል ትትወቀዕ ኢትቀድር ነበር አስልሐት ለለህይበከ። ያኒ ሩስየ እግል ኖሰ አዜ ዲብ ሕሳር ሰበት ህሌት፣ ወድዐ ሽወየ ሰዕብ ሀለ። ፈብዙሕ ሙሳዕዳት እግል ልርከብ ኢቀድር እምበር አስልሐት መዕነቱ ለረክብ። ወአስልሐት መዓርክ ኢለሐስምኒ። ዳይመን ተክጢጥ ወእስትራተጅየት ወያኒ መዋቅፍ አክላቅየ ወዲፕሎማስየ ወብዕድ፣ እሊ ኩሉ ምስል እንደ ትራከማ ቱ ለእንትሳራት ለከልቅ እንዲኮን፣ ሙሳዕዳት ዐስከርየ በነ ነታይጅ ኢለመጽእኒ። ፈብንስበ ለንዛም ምን ሩስየ ለልትወቅዑ ሙምክን ሙሳዕዳት እሊ ቱ ለገብእ ለናይ አስለሐት ቱ። ብዕድ ሙምክን ዲብ መጅልስ አልአምን ዲቡ ከማን ሙምክን እግል ልሳዕዶ ቀድሮ፣ ወፍዕለን ሳዐደው ዲብለ ለሐልፈ ወቅት ዲብለ ሐርብ ናይ ኢትዮጵየ ምስል ሙትመርዲን ናይ ትግራይ ዲቡ ፍዕለን ዲብ መጅልስ አልአምን ሩስየ ብዙሕ ቀራራት ናይ አምሪከ ለትቀደመት ዲቡ እቡ እግሉ አብጠረዉ ዐለው፣ ለሐቅ ነቅድ እንደ አስተክደመው፣ ለቪቶ እንደ አስተክደመው ማዕነቱ። ፈሙምክን ሙሳዕዳት ከነ ዲፕሎማስየ ከማን እግል ልርከቦ ቀድሮ ገብእ። ላኪን ዲብ ሐቴ ናይ እሕትላል መውቅፍ ለናስአሙ ለህለው ሩስየ፣ ድድ ለዓለም ኩሉ እግል ትብጠር፣ ሐተ ዲፕሎማስየን ብዙሕ ኢልሳዕደካን፣ ለአኑ ዲፕሎማስየት ዶል ልትበህል ዐላቃት ቱ፣ ዐላቃት ደውልየ፣ ዐላቃት መዓ ድወል ወመዓ ሙአሰሳት ደውልየ ቱ። ፈዲብል ወቅት እሊ ለዓለም ኩሉ ተቅሪበን እሊ እሕትላል ናይ ሩስየ ዲብ ኡክራንየ ዋድየቱ ለህሌት እዩዱ ይሀላኒ። ፈዐለ ሕሳብ መውቅፍ ናይ ስያደት አልወጠን ወስያደት አልብላድ ዲፕሎማስየት እግል ትክሰብ ምን ሩስየ ኢካርጅኒ፣ ወሩስየ ሙምክን ዳክለ ከማን ተቅይራት ለሐስል ወሙምክን ፑቲን ልትወርኬ፣ ረኢስ ፑቲን ወስያሰት ብዕደት ተተብዕ እግል ምስል ገርብ እብ ሰላም እግል ልንበር ለቀድር ስያሰት፣ እግል ለትናብሮም ለቀድር ስያሰት እግል ልሽቀው ቀድሮ ያኒ። ፈዲብል እንዳ ከሰርከ ትተርፍ ማዕነቱ። ፈብሰራሐ መስለሐት አለቡኒ፣ ሙጀረድ አናንየ ወሙጀረድ ቁሱር ናይ ነዘር ቱ ለንዛም ለኤረትርያ እስክ ሩስያ ለጌሰዩ ወእግል ሩስያ ለለአይድ ለህለ ዲብሊ መዓርክ ናይ ኡክራንያ። ብንስበ እግለ ሙዓረደት ናይ ኤረትርያ፣ መጅልስ ወጠኒ ልግበእ ወገይሩ፣ ሐቴ ዲብሊ ሸይ እሊ ለለአስተፊዶ ምኑ አለቡነ አስለን፣ ለአኑ ለሙዓረደት ከሙዓረደት ከተንዚም ወከሙአሰሳት ውጁድ አለቦም አስለን ያኒ። ምን በዲሮም አስለን ሐተ ፍሮስመ እንደ ዐለት እግሎም፣ ሐተ እግል ሊደው ቃድራም ኢኮኒን፣ ወበዜመ እግል ሊደው ኢቀድሮኒ። ፈብታሊ ለአክጣእ ናይለ ንዛም እንደ አስተቀለው፣ ህቶም እግል ለአስተፊዶ እንደ ቤልከ እግል ትትወቀዕ፣ ብሰራሐ፣ ነፍስከ እግል ተቅሸሽ ምን ኢገብእኒ፣ ብዙሕ እለ ሐቂቀት አለቡኒ። ወእሊ መጅልስ ወጠኒ ወለ ኩለ ለተንዚማት ለልትበህለ ዘ አስማይት እንዲኮን ፍዕል ኢኮኒኒ፣ ዲብ ዐለ አርድ አልዋቅዕ ሽቁል አለቡኒ፣ አድሕዱ በስ ለትቃምት ወፍረስ ስክ ቤቱ እግል ትምጽኡ ለልትጸበር ቱ። ፈብሊ ሰበብ፣ ሐተ እግል ለስተፊድ ኢቀድሮን ምን አይ ፍረስ ለልትረከብ፣ ያኒ ሐቆ ፋይደት ህሌት ምን ገብእ ምነ ሐራክ ናይ ወጠንይን ለህለው ወዐለ ምስተወ አፍራድ ልግበኦ ወለ ሙአሰሳት ሙጅተማዕ መደኒ፣ እሊ ሙምክን እግል ለስተፊድ ቀድር ለቀዳያ ዲብ መሓፍል ደውልየ እንደ ዘክረ ወእንደ አስተክደመ፣ እግለ ንዛም ለወድዩ ለህለ እንቲሃካት ናይ ሕቁቅ ልእንሳን ዲብ ኤሪትርያ እግሉ እግል ልፍዳሕ ወእግሉ ሙምክን ሞር እግል ልሰማዕ ምን ድወል ናይ ገርብ ቀድር፣ ያኒ እሊ ሙምክን እግል ለስተፊድ ቀድር። ላኪን ለሙዓረደት እንደ ቤና ለንትላከዮም ዳይመን እሎም ከላስ ሸሃዳት ወፋት ኢፈግረ እግሎም እንዲኮን ምን በዲር እንቱህያም ቶም፣ ውጁድ አለቦምኒ። ዮም ይአለቦምኒ ወማሌመ ይዐለ እግሎምኒ። ወተሕሲል ሓስል ቱ፣ ሙጀረድ አስማይ ቱ ለሀላ እንዲኮን ሽቁል ይአለቦምኒ እግል ኢበል ቀድር። ወእሊ ፈዕለን ሺ ሰኒ ኢኮኒኒ፣ ለፈርሕ ኢኮኒኒ፣ ላኪን ለሐቂቀት ክም ሀሌት ሐቆ ተሃጌና እባ ወአምርና ምን ገብእ ዐለ ለገል ምነ ለሐይስ ኒዴመ እግል ቲበል ቀድር ማዕነቱ። ላኪን ሀሌት ሙዓረደት ሀሌት ወመጅልስ ልቡለ ሀለ ወለ ተንዚም ፍላን ልቡለ ሀለ ሐቆ ቤልከ፣ ላኪን ሊሀለ ሀለ ሐቆ ትብል ማዕና ነፍስከ አቀሸሽከ ማዕነቱ። እላ ወደሐንኩም ወሰላመት ወረኻእ እግል ኤሪትርያ ወእግል ሸዕባ ልግበእ እንሻአላህ። ወኩሉ ዓም ወአንቱም ብኼር። ሓይሳም መተንስየት ክርን ሰእዮብ። እግልሚቱ ንዛም ሸዕብየት ድድ ዐለም ገብአ ወምስል ሩስያ ባጥረ? እት ሐንቴ ለትብል አርእስ፣ ምስል ናሽጥ ስያሲ ወሕቁቂ ኡስታዝ ዐብዱረሕማን ሰይድ አቡ ሃሽም ለወዴና ሐጫር መቃበለት ዲብለ ታመት ህሌት። ወእብሊ፣ ለዲመ እብ ገበይ ክርን ሰእዮብ እስክ ሸዐብ ኤረትርያ ረሳይል ምህም ለልሓልፍ እግልነ እስታዝ ዐብዱረሕማን ሰይድ፣ እብ ስሜት ሙታብዒን ክርን ሰእዮብ ሐምዴነ ትብጽሑ እንፈቴ። ላሌ፣ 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 ዬ፣ ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 ዬ፣ ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 ዬ፣ ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 አሶላ ሰፋላ ላይኪ ቦላ። ድካም አቤት ነፊሼ ሊሊ ትባዮዳ አሶላ። አስካብ አቤት ነፊሼ ሊሊ ትባዮዳ አሶላ። አና ከፎ ሕመያት ከፋ ለለኪ ቦላ አሶላ። አና ከፎ ሕመያት ከፋ ለለኪ ቦላ አሶላ። አዋጋ ትግበእ ሰፈላል ሐቆ ሐልፈት ሕዱዳ አሶላ ሰፋላ ላይኪ ቦላ። ላሌ፣ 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 አሶላ ሰፋላ ላይኪ ቦላ። አስካብ አቤት ነፊሼ ሊሊ ትባዮዳ አሶላ። አስካብ አቤት ነፊሼ ሊሊ ትባዮዳ አሶላ። አና ከፎ ሕመያት ከፋ ለለኪ ቦላ አሶላ። አና ከፎ ሕመያት ከፋ ለለኪ ቦላ አሶላ። ወጋ ትግበእ ሰፈላል ሐቆ ሐልፈት ሕዱዳ አሶላ ሰፋላ ላይኪ ቦላ። ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 ዬ፣ ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 ዬ፣ ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 አሶላ ሰፋላ ላይኪ ቦላ። ይልትሰፍለል አዳሙ ወይ ልትሐሰብ ዲብ አዳም አሶላ። ይልትሰፍለል አዳሙ ወይ ልትሐሰብ ዲብ አዳም አሶላ። ላሊ ረያም ለረይም ምግብ ህታ ወጸላም አሶላ። ላሊ ረያም ለረይም ምግብ ህታ ወጸላም አሶላ። አይትሽ በጊ ኩቡዳ ትግንቴ ሰላም አሶላ ሰፋላ ላይኪ ቦላ። ላሌ፣ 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 አሶላ ሰፋላ ላይኪ ቦላ። ይልትሰፍለል አዳሙ ወይ ልትሐሰብ ዲብ አዳም አሶላ። ይልትሰፍለል አዳሙ ወይ ልትሐሰብ ዲብ አዳም አሶላ። ላሊ ረያም ለረይም ምግብ ህታ ወጸላም አሶላ። ላሊ ረያም ለረይም ምግብ ህታ ወጸላም አሶላ። አይትሽ በጊ ኩቡዳ ስግንቴ ሰላም አሶላ ሰፋላ ላይኪ ቦላ። ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 ዬ፣ ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 ዬ፣ ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 አሶላ ሰፋላ ላይኪ ቦላ። አሶላ ስራይ አልባብ አሶላ፣ አሶላ ሰፋላ ላይኪ ቦላ። አሶላ ስራይ አልባብ አሶላ፣ አሶላ ሰፋላ ላይኪ ቦላ። አሶላ ኑነቼ አሶላ፣ አሶላ ሰፋላ ላይኪ ቦላ። አሶላ ኑነቼ አሶላ፣ አሶላ ሰፋላ ላይኪ ቦላ። አሶላ ስራይ አልባብ አሶላ፣ አሶላ ሰፋላ ላይኪ ቦላ። አሶላ ስራይ አልባብ ሐቼ አሶላ፣ አሶላ ሰፋለ ለይኪ ቦላ። አሶላ ሰፋለ ለይኪ ቦላ። ሸዋቢሎ ጊልኪ ሸዋቢሎ ሓሲ ዘሊል ልግባ ጨበል ቢሎ። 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 አላሌ ላሌና፣ ላሌ ላሌና፣ ተይ ሸዋሊሌ። ላሌ ላሌና፣ ላሌ ላሌና፣ ተይ ሸዋሊሌ። አላሌ ላሌና፣ ላሌ ላሌና፣ ተይ ሸዋሊሌ። ላሌ ላሌና፣ ላሌ ላሌና፣ ተይ ሸዋሊሌ። አላሌ ላሌና፣ ላሌ ላሌና፣ ተይ ሸዋሊሌ። ላሌ ላሌና፣ ላሌ ላሌና፣ ተይ ሸዋሊሌ። ሸዋቢሎ ጊልኪ ሸዋቢሎ ሓሲ ዘሊል ልግባ ጨበል ቢሎ። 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 አላሌ ላሌና፣ ላሌ ላሌና፣ ተይ ሸዋሊሌ። ላሌ ላሌና፣ ላሌ ላሌና፣ ተይ ሸዋሊሌ። አላሌ ላሌና፣ ላሌ ላሌና፣ ተይ ሸዋሊሌ። ላሌ ላሌና፣ ላሌ ላሌና፣ ተይ ሸዋሊሌ። አላሌ ላሌና፣ ላሌ ላሌና፣ ተይ ሸዋሊሌ። ላሌ ላሌና፣ ላሌ ላሌና፣ ተይ ሸዋሊሌ። ሸዋቢሎ ጊልኪ ሸዋቢሎ ሓሲ ዘሊል ልግባ ጨበል ቢሎ። ሸዋቢሎ ጊልኪ ሸዋቢሎ ሓሲ ዘሊል ልግባ ጨበል ቢሎ። ላሊ ይሰክባ እስላም አምባይቼ፣ ወላሊ ይሰክባ እስላም አምባይቼ፣ ዲብ ትባለት ሓሉፋ ወትሽ ጸላም ዒንቼ፣ ዲብ ትባለት ሓሉፋ ወትሽ ጸላም ዒንቼ፣ ሕብር የበቀላ ወመሰል ጎማቼ፣ ሕብር የበቀላ ወመሰል ጎማቼ፣ አፎ ስራት። ላሊ ይሰክባ እስላም አምባይቼ፣ ወላሊ ይሰክባ እስላም አምባይቼ፣ ዲብ ትባለት ሓሉፋ ወትሽ ጸላም ዒንቼ፣ ዲብ ትባለት ሓሉፋ ወትሽ ጸላም ዒንቼ፣ ሕብር የበቀላ ወመሰል ጎመቼ፣ ሕብር የበቀላ ወመሰል ጎመቼ፣ አፎ ስራይ። አላ ለከልጎሃ አና ከፈቴኮ፣ ወአላ ለከልጎሃ ብቲ ከፈቴኮ፣ እግል ረብና አግቡይ ምን ሐዜኮ፣ እግል ረብና አግቡይ ምን ሐዜኮ፣ አላ ለከልጎሃ አና ከፈቴኮ፣ ወአላ ለከልጎሃ አና ከፈቴኮ፣ እግል ረብና አግቡይ ምን ሐዜኮ፣ አፎ ስራይ። ሔሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ዝያድላ ገብአት ትግባእ ጀሀት፣ እት መሸንገል ሐሽም ሸዕብየት እንዴ በቅለት፣ ጀራይም ወአክጣአት ናይለ ሐሽም ታትዐግብ ለህሌት ስፋረት አሜሪካ እት አስመረ፣ አዜመ መናሰበት እድንያይት አምዕል ሑር ሰሓፈት፣ አስማይ ናይላ እግል ዐስሮታት ስኒን እበ ሐሽም እንዴ ትቀጠፈው ምክራዮም ቅዊት ለህሌት ኤረትርዪን ሰሐፊይን ወኬትበት እንዴ ሰሜት፣ ኢትረሰናኩም ብህለት ህሌት። ዳዊት ኢሳቅ፣ ስዩም ጸሃዬ፣ ዳዊት ሀብተሚካኤል፣ ማቴዎስ ሀብተአብ፣ ፍስሃ ዮሐንስ፣ አማኑኤል አስራት፣ ተመስገን ገብረየሱስ፣ ስዒድ ዐብደልቃድር፣ ዩሱፍ መሐመድ ዐሊ፣ መድሃኔ ሀይሌ፣ አስማዮም እንዴ ሰሜት ስፋረት አሜሪካ እት አስመረ፣ አበደን ኢትረሰዕናኩም ወዲብ እለ እድንያይት አምዕል ሰሓፈት እብ ሸፋግ እግል ትጠለቆ እንጠልብ ሐቆለ ቴለት፣ ሐሽም ሸዕብየት ረአዮም ሌጠ ሰበት ሸርሐው እንዴ ሰጅነዮም፣ ለዐዝቦም ለሀለ ጸሐፊይን ወብዕዳም እብ ሸፋግ እግል ልጠልቆም ሊከ ቀደመት። እለ እድንያይት አምዕል ለገብአ ልግበእ ጸሐፊ፣ መትዐልም ወብዕዳም ሑር እንዴ ገብአው ረአዮም ለሸርሖ እግሎም ለትትጻገግ ወሕኩማት ዐለም ለተአትፋቅድ አምዕል ክምተ እንዴ አሸረት ስፋረት አሜሪካ እት አስመረ፣ ኤረትርያ ሓክማም ለህለው እብ ቀዋኒን ዐለም፣ ሕቁቅ ወሕርያት ሸዐብ እንዴ ትቀየደው፣ እብ መስኡልየት እግል ልሽዐሮ አትፋቀደት። ንዛም ሐብሬ ለመዝን ወለታቤ መአሰሳት ዐለምመ፣ አስክ ሜርሐት ሸዕብየት ወለትፈናተየ ሕኩማት ድወል ቀርብ ወብዕዳት እተ ለአከየው ረሳይል፣ እት ኤረትርያ እት ረአስ ሰሐፊይን ወሑር ሰሓፈት ፍርድት ለህሌት አከይ ጽብጠት እበ ስድተት አተላለ ክም ህሌት እንዴ አትዐገበየ፣ ሸዕብየት ለዝያድ 10 ሰነት ሳጅነቶም ለህሌት ዐስሮታት ሰሐፊይን እምበል ለገብአ ለግበእ ሽሩጣት እግል ትጠልቆም ጣልባት ህለየ። እሎም ሰሐፊይን በለ ሕዱድ፣ ልጅነት ደሐን ሰሐፊይን፣ ፍሪዶም ሃውስ፣ አምነስቲ ኢንተርናሽናል፣ መአሰሳት ሕቁቅ አልእንሳን፣ ምጅልስ ሕቁቅ አልእንሳን፣ መነዘመት ምጅልስ ቅራን ወብዕዳት፣ ክል ሰነት እተ ለአፈግራሁ ተቅሪር፣ ለእብ ሐሽም ሸዕብየት ትትሐከም ለህሌት ኤረትርያ እዳረት ሰሓፈት ወኩሉ አንወዓት ሕቁቅ አልእንሳን እት ለትኬለመ እስሉብ እንዴ ትከረ ልተላሌ ክም ሀለ እንዴ ለሐብራ ጻንሓት ተን። ዲብ ዊንድሆክ ዓሲመት ናሚብያ ሰነት 1991 እተ ሰርገላ 26 እጅትማዕ ዩኒስኮ፣ እብ ሰሐፊይን አፍሪቅይን ለቀርበ ይማም ድቁብ መባድእ ሑር ሰሓፈት ለከምክም ሐቆለ ትቀደመ። ዲብ ሰነት 1993 እት ምጅልስ ዓም መነዘመት ምጅልስ ቅራን ቅቡልየት ሐቆለ ረክበ፣ ለይማም ቀራር ዊንድሆክ እንዴ ትሰመ፣ ዮም 3 ማዮ እድንያይት አምዕል ሑር ሰሓፈት እግል ትግባእ ክም ትቀረረ ልትአመር። ቀደም ሰነት 1991 እት ኤረትርያ ለትረአ ተቅይር ሕርየተ ለረክበት ናሚብያ፣ እብ እሕትራም ሑር ሰሓፈት ምን ድወል አፍሪቅያ አወላይት ወምን ብዝሓት ድወል ቀርብ እተ ሰልፍ ለትረተበ 30 ደውለት እንዴ ትረተበት ትሄርር ክም ህሌት፣ ለእብ ሐሽም ሸዕብየት ትትሐከም ለህሌት ኤረትርያ ላኪን፣ አስክ ግረ ሽማል ኩርያ እንዴ ገብአት፣ እት ደንጎበ ምን 180 ደውለት እት ደረጀት 180 ርትብት ክም ህሌት ልትአመር። ክዝነት አግሩዝ መነዘመት ምጅልስ ቅራን በህለት ዩኒሴፍ፣ እት ኢትዮጵያ ለሀላ መሻክል እንሳንየት እግል ኢተርሄ፣ አስክ እለ ሕዳም ሜዛንየት ሱዱፈ ክም ሀለ ሐበረት። ዲብ ኢትዮጵያ ሻፍገት ራድኢ ለለትሐዝዮም 9.9 ሚልዮን ነፈር ክም ህለው፣ ወእሎም እግል ልሰደው 351 ሚልዮን ዶላር ክም ለአትሐዝዮም እንዴ አሸረት ዩኒሴፍ፣ ምነ ጥልብት ለህሌት ሜዛንየት እስክ እለ 22 ምን ምእት ክም አስተለመት መነዘመት ዩኒሴፍ ሻርሐት ህሌት። ዩኒሴፍ እትለ ሳምን እተ ነሽረቱ ተቅሪር፣ እት አርበዕ አቃሊም ኢትዮጵያ እብ ሰበብ ጀፋፍ ወሐርብ ባካት 10 ሚልዮን ነፈር ብቆት ሻበቶም ክም ህሌት፣ ወእሎም እግል ልሰደው ሜዛንየት ብዝሕት እግል ትወፈር እላ ጣልበት ህሌት። አራይ ናይ እሊ መሻክል ጋብአም ለህለው 4,045,000 አጀኒት እግል ሐሰኖት ጥሉብ ለሀለ ማል እብ ሸፋግ እግል ልጀመዕ እንዴ አትፋቀደት መነዘመት ዩኒሴፍ፣ ለዊዴሀ ለሀለ ማል እት ሕዳም ሌጠ እግል ልብጸሕ ክም ቀድር አፍሀመት። እሊ ጥሉብ ለሀለ ማል አሳስ ጠለባት ሐያት፣ ከደማት ዓፍየት ወተዕሊም ዲቡ እግል ልውዓል ክምቱ ዩኒሴፍ ሕብርት ህሌት። ተቅሪር መነዘመት ዩኒሴፍ እንዴ አትላ፣ እት አቃሊም ኦሮሞ ወገባይል ጅኑብ ክምሰልሁመ ሐድ 650,000 አግሩዝ አቶብያ እብ ሰበብ ጀፋፍ ወመጃዐት ተዕሊም እትኩሩማም ክም ህለው እንዴ አሸረት፣ ለጀፋፍ እተ ደውለት ሐድ 2000 መድረሰት እድቡእ ክም ህላ አትፋቀደት። እት መንጠቀት ቀር አፍሪቅያ እተ ሐልፋየ 40 ሰነት ለኢትትርኤ ጀፋፍ ትትርኤ ክም ህሌት ልትአመር። ወራር ሩስያ እት ረአስ ዩክሬን። አስክ እላ 5.5 ሚልዮን ዩክሬን አስክ ድወል ግዋሬ ክም አልጀአ፣ ውቅልት መፎድየት ላጅኢን መነዘመት ምጅልስ ቅራን እት ዮም 2 ማዮ ሻርሐት ህሌት። እበ ሐርብ አስክ መዳይን ወብዕድ አማክን ናይለ ደውለት ሃርባም ለህለው እንዴ ተሓበረው እቶም፣ አስክ 10 ሚልዮን ነሰመት ሽዕቱራት እግል ለህለያ ቃድረ ለልብል ተቅይም ለበ መነዘመት ዩናይትድ ኤች ሲ አር፣ አዜ እብ ሕፍዝ ምን ስጅል ድወል ግዋሬ ትትረከብ ለህሌት ሐብሬ፣ አስክ እላ 5 ሚልዮን ዩክሬኒን አስክ ድወል ግዋሬ ላጅአም ክም ህለው ሸርሐት። ውቅልት መፈወድየት ላጅኢን መነዘመት ምጅልስ ቅራን፣ ምነ ሽዕቱር ለህለ ሸዐብ ዝያድ ሚልዮን አግሩዝ ክምቶም እንዴ አሸረት፣ ለበዝሐው ላጅኢን አስክ ፖላንድ፣ ሞልዶቪያ፣ ሮማንያ፣ ስሎቫክያ ወሃንጋሪ አትያም ክም ህለው ሐበረት። ምን ዮም 29 አብሪል 3 ሚልዮን አስክ ድወለት ፖላንድ ክም ለጀአው እንዴ አሸረት ዩናይትድ ኤች ሲ አር፣ 817,000 አስክ ሮማንያ ወሐድ 370,000 ህዬ አስክ ስሎቫክያ ክም ለጀአው አፍሀመት። እተ ሐልፈት ሳምን አሚን ዓም መነዘመት ምጅልስ ቅራን አስክ ሩስያ ወዩክሬን ዝያረት ዋዲ ክም ዐለ፣ ወላ ሐርብ ክብድት ምሽክለት እንሳንየት ስቡብ ክም ሀለ እንዴ አሸረ፣ እት ፈርሀት ለነዲ ነዓር ዐለም እግል ኢሊሰብብ ሐዘረ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።